ଥିଲେ। ଆରେ ଚରଣେ ନନ୍ଦୀ ଚନ୍ଦ୍ର। ସାଧୁ। ଏନ୍ତା ବାସି ବୋଲି ମୁଇଁ ନାଇଁ ଜାନି ରେ ବାବୁ। କୀର୍ତ୍ତନ ଥି ଟେନସନ ନଉଛ ଭାଇ। ଅକର୍ମା ଭୂମି ନିନ୍ଦନ୍ତି। ଆଜ୍ଞା, ଚାଷବାସ ଯଦି ଯେ ନାଇଁ କରିପାରେ, ଜାନିଥିବେ, ମାଏଟ୍ କେ ବାଉନି ବା। ଅକର୍ମା ଭୂମି ନିନ୍ଦନ୍ତି, ଜଳ ନିନ୍ଦନ୍ତି ରୋଗିଣା। ଯାତେ ଆଜ୍ଞା ବେମାର ଥିବା, ଯେ ରୋଗିଣା, ସେ ଜଳକେ ନିନ୍ଦା କରବା ଆମର ଭାଇର ବାକି। ଅକର୍ମା ଭୂମି ନିନ୍ଦନ୍ତି, ଜଳ ନିନ୍ଦନ୍ତି ରୋଗିଣା, ବେଶ୍ୟା ପୁତ୍ର ନିନ୍ଦନ୍ତି, ଚୋର ନିନ୍ଦନ୍ତି ଚନ୍ଦ୍ରମା। ଚୋର ଦେଖିଥିବେ ଆଜ୍ଞା ମାନେ, ଚନ୍ଦ୍ରକେ ନିନ୍ଦା କରବା। ଆରେ ଭାଇ, ଇଟା ହଉଛେ କୀର୍ତ୍ତନ ଆଏ, ବୈଠକି କୀର୍ତ୍ତନ। କୀର୍ତ୍ତନ କାଁ କରି ତୁମେ ଏନ୍ତା କରୁଛ ଆର୍ କାଁ କରି ରିସ୍ମି ହଉଛ ତୁମେ? ହଁ। ଆମକୁ ରିସ୍ମି ହେଲେ ନା ହୁଏ। ହଁ। ତୁମର କୀର୍ତ୍ତନ କେ ପହଲା କୋଚ କର। ହଁ। ହେଁ? ଥାପଡ଼ି ପିଟ, ମତେ ପଇସା ଦିଅ, ଯ ନିଜେ ମୁନା ମୁନି ଗୁଟେ ଧରିକି ସବୁଆଡ଼େ ବୁଲବ। ହଁ, ହଁ। ହେଁ? ହଁ। ଆରେ ଭାଇ, କୀର୍ତ୍ତନ ଇଟା। ହଁ। ହେଁ? ହେଲେ କେନ୍ତା ଅଛେ ବାବୁ? ଆମର ଭାଇ ମାନେ ଉମାକାନ୍ତ ବାରିକ ଗୁଟେ ଗୀତ ଗୁଟେ ମାନେ ଧରୁଛନ୍। ଯେ କେନ୍ତା ହେଇଛେ, ଯେତେବେଲେ କୌରବ ମାନେ ଆର୍ ପାଣ୍ଡବ ମାନେ, ଓ ଭାଇ, କ୍ୟାନ୍ ଯାଉଛ? ହେଁ? ପଶା ଖେଲ ଖେଲୁଥିଲେ, ଇ ସମୟକେ ପାଣ୍ଡବ ମାନେ ହାରିଗଲେ। ହେଁ? ପାଣ୍ଡବ ମାନେ ହାରିଗଲେ ଯେତେବେଲେ, ଆଜ୍ଞା, କୌରବ ମାନେ ଉପହାସ କଲେ। ଭୀମ ସହନା ବାଲା ନୁହେଁ ସେ। ଭୀମ କାଁ ବାଲା ଜାଣିଛୁ? କୋପେ ଭୀମ ସଭାରେ ଯେ କହଇ ପ୍ରକାଶି, ଏକଥା ଏ ଶୁଣ ତୁମ୍ଭେ ଯେତେ ଅଛ ବସି। ଦ୍ୱାଦଶ ବରଷ ଆମ୍ଭେ ନିଶ୍ଚେ ଯିବୁ ବନ, ତ୍ରୟୋଦଶ ବରଷ ଯେ ରହିବୁ ଗୋପନ, ତ୍ରୟୋଦଶ ବରଷ ଯେ ଆଉ 13 ଦିନ, ଅନ୍ତେ ଶତ ଭାଇଙ୍କର ଘେନି ପରାଣ। ମାମ କର୍ଣ୍ଣ ଦୁର୍ଯ୍ୟୋଧନ ଏହାକୁ ଦେଖନ୍ତେ, ଦୁଃଶାସନ ହୃଦୟକୁ ବିଦାରି ଦିଅନ୍ତେ। ଇ ଜାଗାରେ ଦୁର୍ଯ୍ୟୋଧନ ଫେନ୍ ଟିକେ ହସି ନଉଛେ। ଆରେ ତୁମେ କେଭେ ଆବାର, କେଭେ ଆମକୁ ମାରବ? ସେନ କାଁ ବୋଲଛେ ବାବୁ ପାଣ୍ଡବ ମାନକୁ? ଏ ତୁମେ ବଡ଼ ଟିଙ୍ଗାଲୁ ପାଣ୍ଡବ ମାନେ, ଜାନିଥ କେତେ ଭାବ ମାରୁଛ। ତୁମେ କେଭେ ଆବାର ମାରବ ଆମକୁ? ଉମାକାନ୍ତ ବାରିକ, ଏ ତୁମେ ବଡ଼ ଟିଙ୍ଗାଲୁ ପାଣ୍ଡବ ମାନେ, ଜାନିଥ କେତେ ଭାବ ମାରୁଛ। ତୁମେ ବଡ଼ ଟିଙ୍ଗାଲୁ ପାଣ୍ଡବ ମାନେ, ଜାନିଥ। ଆରେ ଗୀତ ମାନେ ଆଉଥିବା, ରାମାୟଣ ବି ଆଉଥିବା, ମହାଭାରତ ବି ଆଉଥିବା, ଗୋପଲୀଳା ବି ଆଉଥିବା ଗୀତ ମାନେ। କାଣା ବୁଝାଉଛେ? ଚାଲ ବୃନ୍ଦାବନ ଗୋପ ଯିମା, ଏପଟଟା ଲାଗୁଛେ ନ, ଗୁଟେ ଅକ୍ଷର ଜହ ହଉଛେ। ହଁ। ଅରୁଣ କେ ଏତେ ବାଧି କରି ଆସେ ବାବୁ। ହଁ। ଜାଣିଛେ ରେ ବାବୁ, ବୁଝିଲ କି ନି? ଗୁଟେ କଥା, ହେଟା ତୁଇ ନାଇଁ ଜାନି କେଁ? ଆସିରେ, ଏ ତୁମେ ବଡ଼ ଟିଙ୍ଗାଲୁ ପାଣ୍ଡବ ମାନେ। ଆର୍ ଭାବନେ ମରଣ। ହେଁ? ଯାହା ବି ଧରିଛ ଥୁଇ ଦିଅ। ଆରେ ନାଇଁ କର ଭ୍ରୂକୁଟି। ବୋଲ ଜଲଦି କଲା, ବୁଡ଼ି ଗଲା ନ ତୁମର ଭେଲା ରେ, ତୁମର ଭେଲା, ତୁମର ଭେଲା, ତୁମର ଭେଲା। ଏ ତୁମେ ପାଞ୍ଚଟା ବାପର ପାଞ୍ଚଟା ପିଲା। ଯେତେବେଲେ ପଞ୍ଚୁ ପାଣ୍ଡବ ଆଜ୍ଞା ଚାଲି ଯାଉଛନ୍ ରାଜଦାଣ୍ଡରେ, ରାଜଦାଣ୍ଡରେ ନର ନାରୀ ମାନେ ସମସ୍ତେ ଠୋଲ ହଉଛନ୍। ଆରେ, ଆଜି ତୁମେ ପଞ୍ଚୁ ପାଣ୍ଡବ ବନକେ ପଲେଇ ଯାଉଛ। ଗାନ୍ଧାରୀ କେ ବାବୁ ଦୋଷ ଦଉଛନ୍, ସମକୁ ଦୋଷ ଦଉଛନ୍, ପଣ୍ଡୁକେ ଦୋଷ ଦଉଛନ୍, କିନ୍ତୁ ଗୁଟେ କଥା, ଆଜି ତାର ପୁଅ ମାନେ ପଲେଇ ଯାଉଛନ୍। ତୋର ମା ବୁଆ କେତେ ଆଶା କରିଥିଲେ? ଗୁଟେ ମା ବୁଆ ପର୍ ଲାଗି କାଣା ଚାହେସି? ସେ ଭବିଷ୍ୟତରେ କିଛି ଭଲ୍ ଗୁଟେ ମଣିଷ ହେଉ, କିନ୍ତୁ ଆଜି ବନକେ ପଲେଇ ଯାଉଛନ୍। ଆର୍ କେନ୍ତା ଅଛେ? ଏ ବିଲେ, ଆର୍ ତୋହ ଲାଗି କୁନ୍ତୀ ଚଳିଥିଲା ରେ। ପଞ୍ଚୁ ପାଣ୍ଡବ କାଣା କୁନ୍ତୀର ପୁଅ ହେଟା ବୋଲଛୁ କେଁ? କୁନ୍ତୀ ଏବଂ ମାଦ୍ରୀ, ପାଞ୍ଚଟା ବାପର ପାଞ୍ଚଟା ପିଲା ଥିଲେ, ବୁଝିପାରିଲୁ କି ନି? ହେଲେ କେନ୍ତା ଅଛେ? ଏ ବିଲେ, ଆରେ ହୁରୁଦ୍ ଫାଟି ମଲା ତୁମର ଗୁଆ। ଧର୍ମର ପୁଅ କିଏ? ଯୁଧିଷ୍ଠିର। ପବନର ପୁଅ କିଏ? ଭୀମ। ଅର୍ଜୁନର ପୁଅ କିଏ? ଇନ୍ଦ୍ରର ପୁଅ। ଏ ବାବୁ, ପାଞ୍ଚଟା ବାପର ପାଞ୍ଚଟା ପିଲା ସେମାନେ। ଆର୍ କେନ୍ତା ଅଛେ? ଏ ବିଲେ, ଆରେ ନାୟକର ଭୁରକୁଟେ। ବଲଦ ଜଲଦି କଲା, ବୁଡ଼ି ଗଲାନ ତୁମର ଭେଲାରେ, ତୁମର ଭେଲା, ତୁମର ଭେଲା, ତୁମର ଭେଲା। ଏ ତୁମେ ପାଞ୍ଚଟା ବାପର ପାଞ୍ଚଟା ପିଲା, ପାଞ୍ଚଟା ବାପର ପାଞ୍ଚଟା ପିଲା ଜାଣିଛ। ତୁମେ ପାଞ୍ଚଟା ବାପର ପାଞ୍ଚଟା ପିଲା ଜାଣିଛ। बोलो प्रेम से देखला। ଟିକେ ମତେ ମିନିଟେ କହିଦେବ କାଁ ବୋଲଛେ। ବାବୁଜୀ ଟିକେ ବଇଛନ୍ ଥାବେ। ଏ ବାବୁ, ଜଣେ ଯଦି ମୂର୍ଖଟେ, ଇନ ମୂର୍ଖ ନା ହେଲେ ହେତ୍କି ନା ଉକିଲତା ଆମର ଅରୁଣ ଭାଇ। ଆରେ ଆଜ୍ଞା ମାନେ ଅଛନ୍, ଆମକୁ ଦୁଇ ପାର୍ଟି ଆମନ୍ତ୍ରିତ କରିଛନ୍, କାହାକେ ସସମ୍ମାନ ନାଇଁ ଦେଇ। ଖାଇବା ପିଇବାର ପାନି କେନ୍ଟା ଚାହା ପାନି ହେଲେ ଅସୁବିଧା କରୁଛନ୍, କିଛି ନାଇଁ। ଭାଇ ମାନେ ସବୁବେଲେ ଲଟକି ପଡ଼ିଛନ୍। ଇ ଜାଗାରେ ଡଣ୍ ବି ଚେଷ୍ଟା କରୁଥିଲେ ଡଣ୍ ଆନବାର ଲାଗି, କିନ୍ତୁ ଭାଇ ମାନଙ୍କର ମତାମତ କ୍ରମେ ଆମର କୀର୍ତ୍ତନଟା ଚାଲିଛି। ଆମକୁ ସମସ୍ତଙ୍କୁ ଉତ୍ସାହ ଦେଇଛନ୍ ଭାଇ ମାନେ। ହଁ। ଏଟା ଯେ ତୁମେ ଗୋଟେ ମୂର୍ଖ ହେ। ହେଲେ ମୂର୍ଖ କିଏ ଆଜ୍ଞା? କିଏ ମୂର୍ଖ ଗୁରୁ? ରାମ ଭି ରାବଣ ମୂର୍ଖ, କୃଷ୍ଣ ମୂର୍ଖ ଦୁର୍ଯ୍ୟୋଧନ। ଦୁର୍ଯ୍ୟୋଧନ। ଚତୁର୍ଥେ ପ୍ରବୀଣ ମୂର୍ଖ, ପଞ୍ଚମେ ଶାଳେକ ବାହନ। ଶାଳେକ ବାହନ। ଆଜ୍ଞା। ହଁ। ଶାଳେକ ବାହନ ରାଜାର 100ଟା ରାଣୀ ଥିଲେ। 100ଟା ରାଣୀ ଶାଳେକ ବାହନ ରାଜା। କାହାକେ ଛୁଆ ପୁତା ନାଇଁ ହଉଥାଇ। ତାର ସନ୍ତାନ ସନ୍ତତି ନାଇଁ ଥିଲେ। ଜଣେ ବିଧବା ବ୍ରାହ୍ମଣୀଟେ ଦିନେ ମାଗି ଆଇଛେ, କେନକେ? ଶାଳିବାହନ ରାଜାର ପାଖକେ। ହଁ। ଯେ ରଜା କହେଲା ରାଣୀକେ, ରେ ରାଣୀ, ତୁଇ ଯଦି ଚାହବୁ, ମୁଇଁ ତତେ ପାଟରାଣୀ କରି ରଖମି ବଏଲା। ଆଚ୍ଛା। ଶାଳିବାହନ ରାଜା। ହଁ। କିନ୍ତୁ ରାଣୀ ସେନ କହିଥିଲା, ହଁ, ରେ ରାଜା, ମୁଇଁ ଚାରଟା ମୂର୍ଖ ଦେଖିଥିଲି, ତୁଇ ହେଲୁ 5 ନମ୍ବର ମୂର୍ଖ। 5 ନମ୍ବର ମୂର୍ଖ। ରାମ ଭି ରାବଣ ମୂର୍ଖ, କୃଷ୍ଣ ମୂର୍ଖ ଦୁର୍ଯ୍ୟୋଧନ। ଚତୁର୍ଥେ ପ୍ରବୀଣ ମୂର୍ଖ, ପଞ୍ଚମେ ଶାଳେକ ବାହନ। ଶାଳେକ ବାହନ। ତୁଇ 5 ନମ୍ବର ମୁରୁଖ। ଯେନ ରାମ ଜଗତକର୍ତ୍ତା ବ୍ରାହ୍ମଣ ଗର୍ଭଧାରଣ। ଆଚ୍ଛା। ମାୟା ମୃଗ ହଥାଟେ ଗଦାଟେ ମୂର୍ଖର ଗୁଣନ। ହଁ। ଯେନ ଭାର୍ଯ୍ୟା ମନ୍ଦୋଦରୀ। ହଁ। ତ୍ରୈଲୋକ୍ୟ ଜଗତ ମୋହିନୀ। ହଁ। ସୀତୟା ହରଣେ ମୃତ୍ୟୁ ତେ ରାବଣେଶ୍ୱର। ତୁଇ ଯେ ରେ ବାବଲି ସେ ମେଢ଼ି ମୁଡ଼ା ବିକଲୁନ କି ନି? କି ଅଛନ୍ ତା? ଓ ହୋ ଗୁରୁ, ମତେ ବଏଲା, ମୁଇଁ ଗୁଟେ ଗୀତଟେ ଗାଇଲି, ଆମର ଆଡଭର୍ଟାଇଜ ମାର ବଏଲେ, ଆମର ଭାଇମାନେ, ଜ୍ୟାକ୍ ସ୍ପାରୋ। ଯେ ଘିଚି ନେମି ତୋର ମୁଡ଼ର ବାର ବଏଲି, ଇ ଉପରା କାଁ ବୋଲଛେ ସେନ ଜାନିଛ? ତୋର କୁଟୁମ ପଇସା ଆଁପରି ନେମି ବୋଲଛେ। ଆରେ ଭାଇ, ତୁଇ ମୋର ସାଙ୍ଗେ କୀର୍ତ୍ତନ କରୁଛୁ। ହେ ବଧା ହେଲେ। ତୁଇ ମୋର ନିକେ ଆ, ମୋର କୁଟୁମ ନିକେ କାହିଁ ଯାଉଛୁ? ପହଲା ଶରୀରକେ ଦେ, ତାରପରେ ଯିବୁ ବାବା ଧାମକେ, ବୁଝଲୁ କି ନି? ତାରପରେ କିରେ ମହୁ ପାଇବୁ। ଠିକ ଅଛେ। ହେ କଥା ବୁଝି ନା ପାରେ। मंदिर में अंदर और अंदर में मंदिर। ସାଟିସ୍ଫାଏ ହେଇଯିବୁ, ଜାଣିଛୁ କି ନି? ଟିକେ ଟିକେ ଗୁଟେ ଅପରା ଅପରା ସଙ୍ଗ ଗୁଟେ ଗୁଟେ ଗାମା, ସମ୍ବଲପୁରୀ ଫେନ୍ ଗାମା, ବୁଝିପାରିଲୁ କି ନି? ଗାମା, ମଦ ପିଉଛେ କି ପିଉଛେ କି ଅପରା ସଙ୍ଗ ଗୁଟେ ଗାମା। ହେଲେ କେନ୍ତା ଅଛେ ପିଲାମାନେ? ରେ ସମୟ ଏ। ଓ ସମୟ, ସମୟ, ସମୟ। ଏ ବାବା, କୀର୍ତ୍ତନ କେତେ ଦୂର ପଳେଇ ଯାଇଥିଲା, ସଭେ ତ ଜାନିଛ। ଭଲ୍ ଭାଷା କହ, ଖରାପ ଭାଷା ନାଇଁ କହ। କାଁ ହେଲା ସେ ରାଗ ରିସି? ତୁମେ କାଇଁ ରାଗ ରିସି ହେବ? ହଁ। କ୍ଷୀର ସର ପୁରିଥିଲା ଯା ପାଇଁ ନିଅଣ୍ଟ। କ୍ଷୀର ସର ପୁରିଥିଲା ଯା ପାଇଁ ନିଅଣ୍ଟ। ସିଏ ଆଜି ସାଉଁଟି ଖାଏ। ଅଇଁଠା ଭାତ, ଅଇଁଠା ଭାତ, ଅଇଁଠା ଭାତ ରେ ସମୟ। ହୋ, ହୋ, ହୋ। ସମୟ, ସମୟ, ସମୟ। ପିଲାମାନେ, କ୍ଷୀର ସର ପୁରିଥିଲା। କ୍ଷୀର ସର ପୁରିଥିଲା ପାଇଁ ନିଅଣ୍ଟ। ସିଏ ଆଜି ସାଉଁଟି ଖାଏ। ଅଇଁଠା ଭାତ, ଅଇଁଠା ଭାତ, ଅଇଁଠା ଭାତ ରେ ସମୟ। କାଲି ଯିଏ ଖେଲୁଥିଲା। କାଲି ଯିଏ ଖେଲୁଥିଲା। ଗରିବ ଭାଙ୍ଗିଲା ତାକୁ ଗାଜର କଣ୍ଢେଇ। ଗରିବ ଭାଙ୍ଗିଲା ତାକୁ ଗାଜର। ଆରେ ଜି ଥାଉ ଥାଉ। ବୁଝିପାରିଲୁ? ଅରୁଣ ଭାଇ ଆମର ଆଜି ରାଗ ହେଇଯାଉଛନ୍। ଆରେ ରାଗ ରିସ କିଛି ନାଇଁ ଅରୁଣ ଭାଇ। କିଏ କେତେ କମାଲା, କିଏ କେତେ କାଣା କଲା, ଏଥି କିଛି ନାଇଁ। ନିଜର କର୍ମ କରି ଚାଲ। ହଁ, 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 ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। କିଏ ଘର ବନାଲା, କିଏ ଦୁକାନ ଦେଲା, କିଏ ପଇସା କମାଲା, ସେଟା ଆମେ କାହିଁ, ଲୋକରଟାକେ କାହିଁ ଦେଖମା? ଆମେ ନିଜର କର୍ମ କରି ଚାଲୁ। କେନ୍ ଗଛେ ଫଲଲା, କେନ୍ ଗଛେ ନାଇଁ ଫଲୁଛେ, କେନ୍ ଗଛ ମରିଗଲା, ଏଇ ବିଚରା ଜାଣିଛେ ସବୁ। ଆରେ ଚେଷ୍ଟା କର, କର୍ମ କରି ଚାଲ, ହେଥି ବି ଫଲବା। ଏ ବାବୁ, ଆମର ଯେ କି ପଶ୍ଚିମ ଓଡ଼ିଶାର କଳାକାର ଶାନ୍ତନୁ ସୁସମ୍ରାଟ, ମଝି ବେମାରରେ ପଡ଼ିଥିଲେ ସେ। ଚଲବା। ମଦ ପିଉଛେଁ କି ମୁଇଁ, ପିଉଛେଁ ଆଖି ପାନି, ପିଉଛେଁ ଆଖି ପାନି। ତୋର ବିନେ ମୋର୍ ଯେନ୍ ଦଶା ଇନେ, କାହାକେ କହେମି ମୁଇଁ ନାଇଁ ଜାନି ପାରୁ ତୁଇ। ଇ ଚିଠି କହେବା ଜଗା ବଲିଆକେ। କେନ୍ତେ ଜିଉଛେଁ ମୁଇଁ, କେନ୍ତେ ବଞ୍ଚିଛେଁ ମୁଇଁ। ହୋ, ମୋର୍ ଭାଇ କାନ୍ଦି ନଉଛେ ମେନ୍। ଏ ମତେ କରିଛେ ଦୁରିଆ ମିଛେ ଇ ଦୁନିଆ। ଏ ମତେ କରିଛେ ଦୁରିଆ ମିଛେ ଇ ଦୁନିଆ। ଆରେ କିଛି ନାଇଁ ଜାନି କରି। ଥରେ ଦେଖିଆ ଜଗାରେ, କାଏଁ ଦୋଷ କରିଛେଁ ମୁଇଁ ନାଇଁ ପାରୁଛେଁ ଜାନି। କାଏଁ ଦୋଷ କରିଛେଁ ମୁଇଁ ନାଇଁ ପାରୁଛେଁ ଜାନି। କାଏଁ ଦୋଷ କରିଛେଁ ମୁଇଁ ନାଇଁ ପାରୁଛେଁ। କାଏଁ ଦୋଷ କରିଛେଁ ମୁଇଁ ନାଇଁ ପାରୁଛେଁ। ଅରୁଣ ଭାଇ, ହେଁ? ଏ ମତେ କରିଛେ ଦୁରିଆ। ଆରେ କିଛି ନାଇଁ ଜାନି ପରେ। ଥରେ ଦେଖିଆ ଜଗାରେ, କାଏଁ ଦୋଷ କରିଛେଁ ମୁଇଁ ନାଇଁ ପାରୁଛେଁ ଜାନି। କାଏଁ ଦୋଷ ଆରେ ସବୁ ଜାନି ଶୁନି ଅଜାନା ହେଉଛୁ, ପଥର ହେଲୁ କେଁ ତୁଇ। ମୋର୍ ମନର୍ କଥା ତତେ ନାଇଁ କହେଲେ କାହାକେ କହେମି ମୁଇଁ? କାଁ ବଲବା? ହଁ, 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 ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ? ଗିଞ୍ଚି ଗିନ୍ଦାଳ ଗିଞ୍ଚି ନିତାଳ, ଗିଞ୍ଚି ତାଳ, ଗିଞ୍ଚି ତାଳ, ଗିଞ୍ଚି ଗିନ୍ଦାଳ ଗିଞ୍ଚି ନିତାଳ, ଜିନ୍ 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 ତାଳ, ଗିଞ୍ଚି ଗିନ୍ଦାଳ ଗିଞ୍ଚି ନିତାଳ, ଗିଞ୍ଚି ତାଳ, ଗିଞ୍ଚି ତାଳ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଟା ନୁହେଁ ଜାନି, ସେ ଭାଇ କାଁ ହେଲା ଦୌଡ଼ି ଯାଉଛି। ଏଇଟା ଆକ୍ସିଡେଣ୍ଟ ନା ହେବୁ। ଆରେ ସବୁ ଜାନି ଶୁନି ଅଜାନା ହେଉଛୁ, ପଥର ହେଲୁ କେଁ ତୁଇ। ଆରେ ମୋର୍ ମନର୍ କଥା ତତେ ନାଇଁ କହେଲେ କାହାକେ କହେମି? କାଣା ତୁଇ ଭାବୁଛୁ କରେ ଦେଖିଆ ଜଗାରେ, କାଏଁ ଦୋଷ କରିଛେ ମୁଇଁ, କାଏଁ ଦୋଷ କରିଛେ ମୁଇଁ, ନାଇଁ ପାରୁଛେ ଜାନି। କାଏଁ ଦୋଷ କରିଛେ ମୁଇଁ, ନାଇଁ ପାରୁଛେ ଜାନି। କାଏଁ ଦୋଷ बोलो प्रेम से। ଏ ବାବା, ଆମର ବିଷୟ ଆଡ଼କେ ଟିକେ ଆମେ ଗତି କର୍ମା କି ମନୋରଞ୍ଜନ କର୍ମା, ଭାଇମାନେ, କେନ୍ତା କର୍ମା? ବିଷୟ ଟିକେ ଟିକେ ଧର୍ମା, ଯେହେତୁ ବାବୁ ଆମର ବାବାର ପାଖକେ ଆଇଛୁ, ହେଲେ କେନ୍ତା ଅଛେ? ଏ ବିଲେ।